ແກງກໍມີ. ມີທຸກຊະໜໍ່ໄມ້ ເພາະວ່າໃສ່ສະປຣິງເກີຫົດ. ລາວກໍບໍ່ໃສ່ປຸ໋ຍອີກໃດ໋. ລາວເວົ້າລະ ຂີ້ງົວໄທບ້ານບໍ່ສົນໃຈນະ ລາວໄປຮຸບເອົາມາເບິດ ຊື້ເອົາເບິດ ເອົາມາແລ້ວມາໝັກ ໝັກແລ້ວໄປໃສ່ເຫງົ້າໜໍ່ໄມ້ຫັ້ນນະ ໄປໃສ່ເຫງົ້າຕົ້ນກ້ວຍຕົ້ນອ້ອຍ. ໂອ້ຍ ເບິ່ງມັນງາມແທ້ງາມວ່າ ລາວວ່າ. ແລ້ວບັດຫົວສິງໄຄກໍງາມແທ້ງາມວ່າ ຫົວຂ່າກໍງາມແທ້ງາມວ່າ. ເພິ່ນຫັ້ນບໍ່ປູກແລ້ວ ເພິ່ນນະບໍ່ປູກແລ້ວ ເບິດບ້ານຫັ້ນບໍ່ມີຄົນປູກກິນນະ ບໍ່ມີໃຜໃສ່ໃຈນະ ເລື່ອງນີ້ນະ. ບ້ານບັກໃຫຍ່ກໍບໍ່ມີໃຜໃສ່ໃຈເດີພີ່ນ້ອງເດີ. ເພາະວ່າຄົນລາວເຮົາມັກງ່າຍ. ສະຫຼຸບໃຫ້ຟັງດູໆ ສ່ຽວ ວ່າຊັ້ນ. ເຂົາຂີ້ຄ້ານ ຍາມກິນເຂົາຈັ່ງຫາ ລາວວ່າ. ຍາມກິນເຂົາຊິກິນຫຍັງນໍ ເຂົາວ່າ. ເຂົາຖາມວ່າຊິກິນຫຍັງນໍ ຍາມກິນມັນບໍ່ມີເດ້. ແຕ່ລາວຫັ້ນຊິເຮັດຫຍັງກິນນໍໃດ໋. ມັນຫຼາຍແນວເຮັດເດ້ ປາກໍມີ ໄກ່ກໍມີ ເປັດກໍມີ ເນື້ອຊີ້ນໝູໝາເປັດໄກ່ມີເບິດ. ຊິເຮັດຫຍັງກິນນໍລາວ ເຂົາຫັ້ນຊິກິນຫຍັງນໍໃດ໋. ເອົາລະພີ່ນ້ອງ ອັນນີ້ເວົ້າ ຢາກໄດ້ແຕ່ເງິນ ແຕ່ໄດ້ເງິນມາແລ້ວກໍຟຸມເຟືອຍຈ່າຍ. ຈະຝາກໄປແຕ່ຕ່າງປະເທດ ຝາກໄປໂລດ ຝາກໄປໃຫ້ເຂົານີ້ນະ. 200 ໂດລາ ເຂົາວ່າໜ້ອຍ, 300 ໂດລາ ເຂົາກໍວ່າໜ້ອຍ, 500 ໂດລາ ເຂົາກໍວ່າໜ້ອຍ. ພີ່ນ້ອງເຈົ້າຫັ້ນນະ ໃຫ້ 500 ໂດລາຍັງບໍ່ພໍເດ້ ມັນໜ້ອຍເດ້. ແຕ່ເຈົ້າຜູ້ຢູ່ຕ່າງປະເທດນີ້ ເຈົ້າເຮັດງານໄດ້ເທົ່າໃດ? ຫຼືເງິນຜູ້ເຖົ້າເດີ ສົມມຸດເງິນຜູ້ເຖົ້າຢູ່ການາດາ ຢ່າງເກັ່ງເດືອນໜຶ່ງເຈົ້າກໍໄດ້ 1100 1200 1300 ຖ້າຜູ້ເຮັດການນ້ອຍບໍ່ດີ ຜູ້ບໍ່ມີລາຍໄດ້ອື່ນເສີມ. ໄປໄດ້ 1100 1200 ເງິນເຟເດໂຣເຂົ້າມາຕື່ມກໍບໍ່ເກີນ 1500 ໄປ. ໄປຂາຍບໍ່ໄດ້ ຊ້ຳລຸງປູກຫຼາຍ ຊິຫຼາຍຢ່າງລຸງເອີຍ ແຕ່ໄປຂາຍບໍ່ໄດ້. ກະເມືອງໄທມັນມີຄົນປູກຫຼາຍເດ້ເນາະ ກະໄດ້ຢູ່ ແຕ່ຄັນເຮົາມີສາຂາຂອງເຮົາເນາະ ເລື່ອງຂ່ານີ້ກະປູກຍັງໄດ້ຢູ່ ຕະໄຄກະຍັງໄດ້ຢູ່ເນາະ ແຕ່ຕ້ອງຂາຍຕະຫຼາດ ສົ່ງຕະຫຼາດ ມັນມີຄົນປູກແຂ່ງກັນຫຼາຍເມືອງໄທນະ ແຕ່ວ່າເລື່ອງກິນນີ້ມັນເຍອະ ມັນພໍໄດ໋. ສຳລັບກິນ ຖ້າບໍ່ໄດ້ຂາຍໄດ້ກໍແມ່ນກິນ ໃຫ້ມັນພໍກິນພໍໃຊ້ ບໍ່ໄດ້ຊື້ໝູ່ ປູກທຸກຢ່າງ. ຊົນນະບົດຕ່າງຈັງຫວັດ ສະໄໝນີ້ປູກອະໄລກໍພໍຢູ່ພໍກິນ. ແມ່ນ ແມ່ນ ພິທັກ ແມ່ນ. ພໍ່ລຸງໄປເດ້ຊັ້ນ ໄປຊຽງໃໝ່ ໄປເຫັນນະ ເຂົາເຈົ້າກຸ້ມກິນເບິດ. ແມ່ນ La plupart des Laotiens sont paresseux. ແມ່ນອີ່ຫຼີ. ກັບຄັນລາວເວົ້າມາແຕ່ເມືອງລາວເດີ ລາວເວົ້າແຕ່ລະມື້ນະ ມີແຕ່ບຸນ ວັນເກີດ ວັນຕາຍ ວັນນັ້ນ ບຸນນັ້ນບຸນນີ້ ສະຫຼອງກັນ ມີແຕ່ກິນເຫຼົ້າກິນເບຍ ເດັກນ້ອຍຫົວເທົ່າໂປ້ມືນີ້ ກິນຢາບ້າຢາເຮ ເຕັ້ນເລາະເຕັ້ນດ່ອງຢູ່. ເຂົາເຈົ້າບໍ່ໄດ້ສົນໃຈ ບໍ່ໄດ້ກັງວົນນຳຫຍັງໝົດ ບໍ່ມີກະເຕັ້ນ ບໍ່ມີກະກິນ ບໍ່ມີກະມ່ວນ ແປກ ມ່ວນຈົນບໍ່ມີຂອບເຂດ. ແລະດຽວນີ້ກາຍເປັນຫຍັງ? ກາຍເປັນແບບສັງຄົມເປື່ອຍເຫຍື່ອຍໄປແລ້ວ. ບໍ່ແມ່ນສັງຄົມດັ້ງເດີມ ບໍ່ແມ່ນສັງຄົມທີ່ປະເພນີວັດທະນະທຳຮັກສາຄວາມງົດງາມໄວ້ຫັ້ນ ບໍ່ມີແລ້ວ. ພາກລັດພາເປັນພາໄປເບິດແລ້ວດຽວນີ້ນະ. ເປັນສັງຄົມທີ່ວ່າ ຈັກໄປຮຽນມາແຕ່ໃສ? ສົງໄສໄປຮຽນມາແຕ່ຫວຽດນາມບໍ? ພວກຈີນມາເອົາເມຍລາວນີ້ກໍແປວ່າຫາຄ້າຄົນລາວເດ້. ໃຫ້ເມຍໄປຫຼອກໄປຕົວະເອົາຄົນລາວໄປຄ້າຂາຍເດ້ ໄປຂາຍມະນຸດ ໄປຄ້າມະນຸດເດ້. ຄົນຈີນກໍບໍ່ຊື່ກັບເຈົ້າເດ້ ບໍ່ແມ່ນບ້ານພໍ່ບ້ານແມ່ເຂົາ. ພວກຫວຽດນາມມາຢູ່ກໍບໍ່ແມ່ນບ້ານພໍ່ບ້ານແມ່ເຂົາ. ສູຊິຕາຍຊິຫຍັງ ສູຊິເກີດຫຍັງຂຶ້ນ ເຂົາກໍບໍ່ສົນ. ອັນນີ້ຄືຄວາມຜິດພາດຂອງລັດຖະບານ. ເງິນກີບບໍ່ມີຄ່າ ຊື້ແພງຂາຍຖືກ ຊື້ຫຍັງກໍບໍ່ໄດ້ ແມ່ນ. ແຕ່ຖ້າວ່າເຈົ້າເຮັດ ເຈົ້າຄິດໄດ້ນະ ເຈົ້າມີກິນສາກ່ອນ ເຂົ້າເຈົ້າກໍມີ ນ້ຳເຈົ້າກໍມີ ອາຫານການກິນເຈົ້າມີ ແລະປູກຕົ້ນໄມ້ທີ່ມັນມີຄ່າ ລຸງເວົ້າ ຕົ້ນຍຸງ ຕົ້ນຍາງ ຕົ້ນອີ່ຫຍັງ ປູກທີ່ວ່າຕົ້ນໄມ້ມີຄ່າ ໄມ້ຮວງຫົວລີຈັ່ງຊີ້ນະ ຫຼືພືດທີ່ມັນມີຄ່າ ມີຫຼາຍຢ່າງທີ່ມັນເປັນລາຄາທີ່ເຂົາຕ້ອງການ. ດຽວນີ້ພັດວ່າຫົວກະບຸກແມ່ນບໍ່? ກະບຸກຫວານຫັ້ນນະ ປູກງ່າຍກະບຸກຫວານນີ້ນະ. ດຽວນີ້ເຂົາຊື້ເປັນກິໂລພຸ້ນ ຫົວກະບຸກຫວານຫັ້ນນະ. 3 ປີຕົ້ນໜຶ່ງ 10 ກິໂລກໍມີ ຕົ້ນໜຶ່ງ 5 ກິໂລກໍມີ ຫົວໜຶ່ງ. ບໍ່ວ່າແຕ່ຫົວມັນນະ ລຳມັນກໍກິນກໍຂາຍໄດ້ດີອີກ ລຳມັນນະ ລຳກະບຸກນັ້ນນະ. ພີ່ນ້ອງກໍຄິດຄົ້ນຄວ້າເບິ່ງດູ. ເອົາລະ ເລື່ອງນີ້ກໍແປວ່າ ຂະໜາດເຮົາຢູ່ໃນປະເທດນອກ ເຮົາກໍຍັງປູກກິນ. ຂ້າພະເຈົ້າບໍ່ອຶດເດ້ຢູ່ນີ້ເດ້ ບໍ່ອຶດ ແຕ່ວ່າປູກກິນເດ້. ແຕງກໍປູກກິນ ຖົ່ວກໍປູກກິນ ຈົນຮອດໜ້າໜາວຈັ່ງເບິດບັກຖົ່ວລຸງ ກິນຈົນຮອດໜາວເດ້. ຂະໜາດດິນຫຼັງບ້ານນ້ອຍໆ ປູກກໍຍາກຢູ່ນີ້ນະ. ຄັນປູກບໍ່ທັນຖືກເດືອນຖືກປີກໍບໍ່ໄດ້ກິນອີກ. ແມ່ນແລ້ວ ສ້າງອາຊີບໃຫ້ກຸ່ມຄອບຄົວນີ້ເຮັດໄດ້. ເຮືອນເຈົ້າຢາກປຸກໃຫຍ່ສ່ຳໃດກໍໄດ້. ຢູ່ເມືອງລາວບໍ່ຈຳເປັນປຸກເຮືອນແບບດຽວ ບໍ່ຈຳເປັນເອົາໄມ້ເຮັດເບິດດອກ. ເຈົ້າປຸກເຮືອນດິນກໍໄດ້. ພື້ນມັນເຈົ້າໃສ່ຊີເມັນ ແຕ່ທັງຝາມັນເຈົ້າໃສ່ດິນກໍໄດ້. ເຫັນບໍ່? ມັນມີຫຼາຍແບບພີ່ນ້ອງ. ແຕ່ປັນຍາຫົວຄິດນີ້ມັນເວົ້າກັນຍາກ. ຄັນຄົນບໍ່ໄດ້ໄປຜ່ານໂລກ ຜ່ານຮ້ອນຜ່ານໜາວນີ້ ບໍ່ຮູ້ຈັກດອກ ບໍ່ຈັກຄ່າໂຕເອງດອກນະ. ແລ້ວຈະໄປເບິ່ງເມືອງອາຟຣິກາພຸ້ນນະ ຈະໄປເບິ່ງເມືອງອື່ນທີ່ເຂົາທຸກເຂົາຍາກກວ່ານີ້ ແລະຈະໄປເບິ່ງເມືອງທີ່ເຂົານອນໃນທະເລຊາຍ ເຂົາຈະເລີນ ເຂົາມີກິນນັ້ນນະ ເຈົ້າໄປເບິ່ງເຈົ້າຊິຮູ້. ສະບາຍດີເຈມ. ແຕ່ຄົນລາວນີ້ບໍ່ຕື່ນ. ເກີດຢູ່ໃນແຜ່ນດິນທອງຄຳແຕ່ວ່າບໍ່ຕື່ນ. ຜູ້ນຳຄືກັນ ເກີດຢູ່ໃນແຜ່ນດິນທອງຄຳແຕ່ຂາຍໃຫ້ຕ່າງຊາດ. ຄົນລາວຕ້ອງຍາກຕ້ອງຈົນ ຕ້ອງເປັນໜີ້ເປັນສິນ. ຄວາມໂງ່ຄວາມເຫງົາຂອງຜູ້ນຳກໍເປັນຈັ່ງຊັ້ນ. ປີເກົ່າກໍໄດ້ເວົ້າຄວາມຈັ່ງຊີ້ໃຫ້ຟັງເນາະ. ຜ່ານປີໃໝ່ມື້ອື່ນມື້ຮືນີ້ ກໍບໍ່ມີຫຍັງທີ່ລຸງຈະມາຝາກລູກຝາກຫຼານ ຝາກຫົວຄິດໃໝ່ ຄວາມຄິດໃໝ່. ເກີດຂຶ້ນມານີ້ຕ້ອງຕຸ້ມກຸ້ມໂຕເອງ ເພິ່ງໂຕເອງ ສ້າງຖານະໂຕເອງ ບົດບາດໂຕເອງ. ມັນຂຶ້ນຢູ່ກັບເຮົາເບິດ ພີ່ນ້ອງເອີຍ. ກຳນົດຊີວິດເຮົາເອງໃຫ້ມັນໄດ້. ກຳນົດຊີວິດໂຕເອງໃຫ້ມັນໄດ້ ໂຕນີ້ແຫຼະສຳຄັນ ແລະ ຕັດສິນໃຈໃຫ້ມັນຖືກ. ໃນຂັ້ນຕໍ່ໄປນີ້ ການປ່ຽນແປງຢູ່ໃນໂລກນີ້ ສະບາຍດີຕຸ້ຍ ຄວາມຮູ້ນ້ອຍ ຮູ້ບໍ່ທັນ ນັກຄ້າຢາເສບຕິດ ແລກໆ ພວກມັນແຈກຟຣີ ພໍດົນໆ ຕິດແລ້ວ ມັນກໍເລີ່ມຂາຍ. ໃຊ່ ແຕ່ຄົນບ້ານນອກເມືອງລາວເຂົາບໍ່ຮູ້ ເຂົາໄປແຈກໃຫ້ເດັກນ້ອຍປັນເຂົ້າໜົມ ແລ້ວເຂົາຕິດແລ້ວມອມແມມແລ້ວກໍຕ້ອງໄດ້ຈ່າຍ. ໝາກມົ້ງມັນຢູ່ແຕ່ປ່າ ມັນອອກມາຢູ່ເມືອງນອກ. ເຈົ້າຈະໄປປະໝາດມົ້ງໄດ໋ເຈມ. ເຂົາມາຢູ່ເມືອງນອກແລ້ວ ເຂົາພັດທະນາໄກກວ່າຄົນລາວໄປອີກດຽວນີ້ນະ. ຈະໄປເບິ່ງແມ ການຟ້ອນ ການເຕັ້ນ ການສະແດງວັດທະນະທຳຂອງມົ້ງຢູ່ໃນອາເມລິກາ ປາດໂທ້ ພີ່ນ້ອງເອີຍ ຄວາມຮູ້ຄວາມຫຼັກ ສູ້ມົ້ງບໍ່ໄດ້ໃດ໋ ພີ່ນ້ອງເອີຍ. ຂ້າພະເຈົ້າຍອມຮັບເດີ ຄວາມເຂັ້ມແຂງ ຄວາມສາມັກຄີ ສູ້ມົ້ງບໍ່ໄດ້. ລາວເຮົານີ້ຢ້ານລື່ນກັນ. ເອົາ ເວົ້າຈັ່ງຊີ້ຊະໄປ. ຂ້າພະເຈົ້າຝາກໃຫ້ຄົນລາວຈັດການຮັບຕ້ອນລາຊະວົງນີ້ ເບິດທຸກລັດທຸກເມືອງບໍ່ມີຄວາມສາມາດ ຕາມຂ້າພະເຈົ້າຟັງນີ້ນະ ບໍ່ກ້າຈັດ ຢ້ານບໍ່ມີເງິນໃຊ້ຄ່າ ຢ້ານບໍ່ມີເງິນຮັບຕ້ອນຄົນລາວເດ້. ຕາມຂ້າພະເຈົ້າຟັງນີ້ເກືອບຊິບໍ່ໄດ້ເດ້. ບັດພີ່ນ້ອງມົ້ງນີ້ເຂົາບໍ່ແຄ ເຂົາມາກັນເບິດ ເຂົາເສຍສະຫຼະກັນເບິດ. ເງິນດ້າມນ້ອຍ ໝູຮ້ອຍດ້າມໂຕນີ້ເຂົາບໍ່ສົນ 200 300 ມາແມ ມາເມືອງຂ້າພະເຈົ້ານີ້ ໃຫ້ໂລດ 1000 ຂ້າພະເຈົ້າໃຫ້ໂລດ 1000 ມາແມ 1000 ໂດລານີ້ຈົກໃຫ້ໂລດ. ມາໂລດ ຂ້າພະເຈົ້າຊິເປັນຄົນໜຶ່ງ 1000 ດີບໍ່ດີຫຼາຍກວ່າຫັ້ນ ຂ້າພະເຈົ້າຊິໄປຫາສະປອນເຊີອີກ ພີ່ນ້ອງ ມາແມ. ແລະຖ້າຄົນໜຶ່ງໃຫ້ຂະໜາດນັ້ນແລ້ວ 100 ຄົນເປັນເທົ່າໃດ? 1000 ຄົນມັນເປັນເທົ່າໃດ ຖ້າເຈົ້າສາມັກຄີກັນ? ອັນນີ້ເຈົ້າເມົາຕາແຕກ ແຕ່ຢ້ານລື່ນກັນ ໄອ້ລາວນີ້ນະ ອິດສາກັນ ບັງບຽດກັນ ຢ້ານລື່ນກັນ ບໍ່ກ້າເຮັດ ບໍ່ກ້າທຳ. ພີ່ນ້ອງມົ້ງເຂົາກ້າ ອາເມລິກາຈັ່ງໄວ້ໃຈເຂົາໄດ໋. ຄົນລາວເຮົານີ້ອາເມລິກາບໍ່ເຊື່ອ. ເປັນຫຍັງ? ເພາະຄວາມຄິດມັນແບບນີ້ແຫຼະ. ໃນຄວາມຄິດສ່ວນຕົວຂອງໜູ ການກະເສດ ຖ້າເຮົາຈະເຫັນວ່າລວມ ມັນເໜື່ອຍຕົວເອງ ແຕ່ຖ້າເຫຼືອກິນແລ້ວຂາຍ ໄມ່ພະຍາຍາມເປັນໜີ້ ໜູວ່າກໍໜ້າຈະໂອເຄຢູ່ນະ. ໃຊ່ຄັບ ໃຊ່ຄັບ. ເພາະເຮົາມີເງິນ ເຮົາໄປທຳອະໄລ? ເຮົາກໍໄປຊື້ກິນນີ້ແຫຼະ. ຄົນຢູ່ໃນກຸງເທບເຂົາທຳອະໄລ? ເຂົາກໍໄປຊື້ຂອງກິນບ້ານນອກນັ້ນແຫຼະ ເປັນຂ່າ ເປັນຂີງ ເປັນປູ ເປັນປາ ເປັນເປັດ ເປັນໄກ່ ເຂົາໄປຊື້. ພວກຄົນນີ້ທຸກຍ້ອນກິນ. ບາດນີ້ຖ້າເຮົາປູກກິນມັນກໍໄດ້ກິນແມ່ນບໍ່? ເຂົາວ່າອາເມລິກາອັນຕະລາຍ ເຮົາວ່າບໍ່ແມ່ນ. ແມ່ນເຈມ. ອາເມລິກາຊິອັນຕະລາຍຫຍັງ? ພວກທີ່ມັນບໍ່ເຂົ້າໃຈທີ່ມັນເວົ້າ. ອາເມລິກາເປັນປະເທດທີ່ໃຫ້ເສລີພາບຂອງຄົນ. ຖ້າເຈົ້າມາແບບຊື່ສັດກັບບ້ານເຂົາ ເຂົາໃຫ້ໂອກາດ. ເຈົ້າໄປເບິ່ງແມ້ຄົນມົ້ງມາແຕ່ພູແຕ່ຜາ ເຂົາໃຫ້ໂອກາດມົ້ງ ໃຫ້ໂອກາດລາວເປັນເຈົ້າເປັນນາຍ. ລຸງນີ້ຄັນຢູ່ເມືອງລາວ ລູກກໍບໍ່ໄດ້ຂະໜາດນີ້ ລູກຫຼານກໍບໍ່ໄດ້ຂະໜາດນີ້. ແຕ່ມາຢູ່ນີ້ແຫຼະ ໂອກາດເປັນຫຍັງ? ເພາະເຂົາໃຫ້ໂອກາດ ເຂົາບໍ່ໄດ້ຈຳແນກ. ເຫັນບໍ່ລະ? ເຂົາບໍ່ໄດ້ຈຳແນກ. ນີ້ ເຫັນເດີ. ເຮົາມາຢູ່ນີ້ນີ້ ເຫັນບໍ່? ໄປເບິ່ງແມ. ອັນນີ້ໂຕທຳອິດເດ້ນີ້ນະ. Order Accounting Professional Agri ເຫັນບໍ່? ເຂົາມີຢູ່ນີ້ນະ. ໄປເລືອກເບິ່ງຊື່ໃນນີ້ 2-3 ພັນຄົນ ມີຄົນດຽວ ມີຄົນດຽວທີ່ໄດ້ຄັ້ງນີ້ນະ. ຫຼາຍພັນຄົນນີ້ນະ ຈະເບິ່ງຊື່ດ້ວຍນີ້ ຫຼາຍພັນຄົນ ພຸ້ນ ຫຼາຍພັນຄົນ ມີຄົນດຽວ ລູກສາວລຸງ ລູກສາວກົກລຸງ ມີຄົນດຽວນີ້ ຈະເບິ່ງໄໝ? ຖ້າຢູ່ເມືອງລາວເຈົ້າຊິໄດ້ບໍ່? ເປັນ professional CPA. ເອົາ ຄິດເບິ່ງ ຖ້າລຸງຢູ່ເມືອງລາວນີ້ບໍ່ມີໂອກາດນີ້ ແລະຍັງມີອີກຫຼາຍເດ້ ບໍ່ໄດ້ ອັນນີ້ໃຫ້ເບິ່ງອັນດຽວ ເບິ່ງອັນດຽວ. ໂອກາດມັນຢູ່ໃນ ເຈົ້າໄປຢູ່ອາເມລິກາ ມົ້ງເຂົາໄປຢູ່ອາເມລິກາ success ຂອງເຂົານັ້ນນະ ຄວາມສຳເລັດຂອງເຂົານັ້ນນະ ເຈົ້າມີແຕ່ຄວາມອິດສາ ມີແຕ່ຄວາມບັງບຽດລັດຖະບານລາວນະ ມີແຕ່ຄວາມຢາກຂ້າຢາກແກງຄົນນັ້ນນະ ມີແຕ່ຢາກຄຸມຫົວໄວ້ ມີແຕ່ຢາກໃຫ້ເຂົາໂງ່ ວ່າເຂົາຢູ່ພູຢູ່ຜາ ຕົວເອງຊິສວຍໂອກາດ ເອົາລູກເອົາຫຼານເຂົາມາເປັນເມຍນ້ອຍ. ມອງເຂົາວ່າເປັນນັ້ນບໍລິການເພິ່ນໃດ໋ ທ້າວເຈົ້ານາຍລາວຢູ່ເມືອງລາວນີ້ນະ ມອງວ່າຄົນມົ້ງຢູ່ພູຢູ່ຜາເປັນບໍລິການເພິ່ນ ມັນງາມໆຕະລຸຕະເລາະ ເພິ່ນອ່ານກິນເດ້ນະ ເພິ່ນຊິກິນໄກ່ໃນລົກເດ້ນະພີ່ນ້ອງ. ທ້າວລັດຖະບານລາວແດງນີ້ອ່ານກິນ ວ່າເຂົາບໍ່ມີຄວາມຮູ້ຄວາມຫຼັກ ເພິ່ນຊິກິນເຂົາ ໃຫ້ມັນທຸກມັນຍາກ ມັນຈັ່ງຊິຂາຍໂຕເອງ. ມັນຄິດຊົ່ວເດ້ ບັກທອງລຸນກັບບັກສອນໄຊກັບພວກບັກອັນນະ ໄຊສົມພອນນີ້ນະ ມັນຄິດຊົ່ວພວກນີ້ນະ. ນີ້ແຫຼະ ບາດນີ້ຢູ່ໃນຕ່າງປະເທດນີ້ ການສຶກສາເຂົາໃຫ້ໂອກາດນະ. ໃນອາເມລິການີ້ຮຽນກໍໄດ້ຈ່າຍແພງນີ້ ຢູ່ນີ້ກໍແພງຢູ່ ແຕ່ຢືມໄດ້. ຖ້າເຈົ້າບໍ່ມີເງິນ ເຈົ້າຢືມໄດ້ຢູ່ນີ້ນະ. ຢືມແລ້ວກໍໃຊ້ຄືນປີດຽວ 2 ປີ 3 ປີກໍເບິດ. ເຫັນບໍ່? ເຂົາຢືມເງິນຮຽນບາງຄົນ ມັນມີໂອກາດ ລັດຖະບານໃຫ້ຢືມ ແຕ່ເຈົ້າຮຽນເກັ່ງ ຈ່າຍເຄິ່ງຕໍ່ເຄິ່ງ. ຖ້າ 100,000 ເຂົາກໍໃຫ້ເຈົ້າໃຊ້ 50 ພັນ 50 ພັນເຂົາໃຫ້. ໄປເຮັດການຢູ່ບໍລິສັດ ບໍ່ ເດເອັກໄຊ ເຂົາຢູ່ອົດສະຕຣາລີພຸ້ນ. ຢູ່ໂຕຣອນໂຕນີ້ກໍມີເດເອັກໄຊນີ້ແມ່ນບໍ່? ເຂົາຢູ່ໂຕຣອນໂຕ ເດເອັກໄຊ ລຸງບໍ່ຊິໄດ້ຍິນດອກ ພວກນີ້ນະ.